တထင်းသာဟုသောဘဂဝါအာတိဗရောပမံဝိထာရေနပရိပုရိတဝါဒေသေတိနာဂောဗျာမနာအိန္ဒဝတ္တာအာတိဗရောပမောပရိပုရောဟောတိအဘိဇာဗျာမနာယထာအာတိဗရောပမောပရိပုရောဟောတိတံသူနာယေတာဓုကမနာတိကရောဟိပါစိတ်သမိတိဧဝမာဒီနာဗန္တိဘဂဝါအာတိဗရောပမောပရိပုအာတိဗရောပမံပရိပုရတဝါယာမနတာဇာနုသောနိတာတိတိတိသုံးနာ၆ပါးနှင့်ပြည့်စုံတော်မူသောမြတ်စွာဘုရားသည်လံခยีမသီလတိကပရဝိုက်ธรรมကြာခေရသောစင်ချေယခံမောဥပမာအကြောင်းအရာမပြည့်မစုံသည်ကိုသာနုသောနိဘုံနာကမြတ်စွာဘုရားအလျောက်ထားသောအခါမြတ်စွာဘုရားသည်ထိုမပြည့်မစုံသောစင်ချေယခံမောဥပမာကိုအကျေတဝင့်အပြည့်အစုံပြု၍ဘေပုံဘေနီဖြင့်ဇာနုသောနိပုံနာထမှန်၍ဟောကြားတော်မူခဲ့ပါသနည်းငါရှင်သာမင်ညူမြတ်စွာဘုရားသည်ဇာနုသောနိပုံနာလျောက်ထားပြည်သည်အဆုံးဝယ်နာဂောဗျာမနာဧသာဝတ္ထာဟတိဗတော်ဗမောပရိပုရောဟောတိအစာရှိသည်ဖြင့်ဇာနုဘောနိဆရာပုံနာကြီးဤယခုပြောဆိုခဲ့သည့်အတိုင်းမင်းပညာရှိယဟန်ပညာရှိတကြွယ်ပညာရှိတို့ငါဘုရားအထံတပြည့်ခံယုံယဟန်ပညာရှိတို့ငါဘုရားအထံဝယ်သာဝကခံ၍ယဟန်ပြုကြယုံဤမြဖြင့်စင်ချီယခံတရားဒေသနာသည်အပြည့်အစုံမဟုတ်သေးကြောင်းအကျဉ်းချင်းရာဖြင့်စင်ချီယခံတရားဒေသနာသည်အပြည့်အစုံဖြစ်နိုင်၏သူအချင်းအရာဖြင့်အာတိဗရောဗမဓမ္မဒေသနာကိုအသင်္ဇာနုသောနိပုံနာတိကြာနာလော့ကောင်းမွန်စွာနှလုံးသွင်းတော်ဟုတိုက်တွန်းတော်မူပြီးလေဇာနုသောနိပုံနာဤလောကဝယ်ရှင်မန်းယောက်ျားလိမ္မာလစွာသောရှင်မန်းယောက်ျားသည်ဆင်ရှိရာတော်သို့သွားရောက်သောအခါရှိဥစွာဆင်ချီယာကြီးကိုတွေ့မြင်ပါသည်ရှိဥစွာအလျာရှိသွဲအနံပြန့်ကျဲသောဆင်ချီယာကိုတွေ့မြင်ပါသည်ထို့သို့တွေ့မြင်သောအခါလိမ္မာစွာသောဆင်မန်းယောက်ျားဤစိတ်ဝဲဤမြဖြင့်ဤစင်ကကြည်လာပါပြီတကားဟုဆုံးပြခြင်းသို့မရောက်နိုင်ပါအကြောင်းလောကဝါမဏိကအမည်ရသောခြေရသာကြည့်၍အကောင်းမကြည့်သောဆင်မမျိုးတို့လေးရှိကြပါသည်ထိုလိမ္မာလှစွာသောဆင်ပန်းယောက်ျားသည်ထိုခရီးပြည့်မဲ့အစင်းတစိုက်လိုက်လာသောအခါရှေးခရီးဝယ်အလျာရှိသွဲနှံပြန့်ကျဲ၍ဘုန်းတော်ရှစ်တောင်မြင်သောအရဝယ်ရှင်ဤပွတ်တိုက်၍သွားရာတို့ကိုမြင်ပါသည်ထိုအခါ၌လေထိုလိမ္မာသောရှင်ဘန်းယောက်ျားသည်ဤမြအဖြင့်ကြီးစွာသောဆင်ကြီးရှိသည်ဟူ၍ဆုံးပြခြင်းမပြုနိုင်ပါအကြောင်းတော်ကမြင့်လာစွာသောကာလာရိကာမည်ရသောဆင်မတို့သည်ရှိကြသည်ထိုဆင်မတို့သည်အကောင်းမင်းမကြီးတော်လီခြေရာကကြည်ဒပါပေသည်ထိုအခါလိမ္မာလာသောထိုဆင်ဘန်းယောက်ျားသည်အစဉ်သဖြင့်ရှေးခရီးတထောက်ရောက်သောအခါရှင်ဤအတူပင်အလျာရှိသွဲအနံပြန့်ကျဲသောရှင်ချီယာကို၎င်းထိုရှင်ဤခုနှစ်တောင်ရှစ်တောင်မြင်မာသောအရဝဲစားခဲ့ပုံဝါခဲ့ပုံတိတ်ကိုင်းတိတ်ခဲ့တို့အကျိုးအပိုင်ဖြစ်၍နေပုံကိုမြင်သောအခါ၌လေမဟာဝတ္တဘောဟာတိနာကိုရှင်မြောင်းကအလွန်ကြီးပါပေစွာတကားဟု၍မဆုံးပြတ်နိုင်ပါအကြောင်းတော်ကကနေရုကာမိရသောအယက်မြင်သောဆင်မမျိုးတို့သည်လေးရှိကြသည်ထိုဆင်မတို့သည်အယက်ပင်မြင်တော်လေးရှင်အလုံးအပေါက်ကြီးကြသည်မဟုတ်ပါအချင်းဇာနုဘောနုဇာနုသောနိပုံနာ
ထိုလိမ္မာလာသောအစင်မန္တမသည်ရှေခရီးတထောက်သို့ရောက်သောအခါမိမိချီအားခံရသောဆင်ကြီးချင်းကောင်းအထဲကိုတွေ့မြင်ပါတော့သည်ထိုအခါမှမှပင်မဟာဝတ္တဘောဟာဒီနာကိုဟုချင်းကောင်းကိုတည့်ရိုက်တူတူတွေ့မှသာလျှင်အိုအချင်းတို့ဆင်ကြီးတွေကအလွန်အလွန်ကြီးကျယ်လာပါပြီစွာတကားဟုဆုံးပြချင်းတို့ရောက်ပါသည်ထိုအတူပင်ငါဖျားပွန့်ပေါ်လာသဖြင့် ဘာဖြစ်ဤတရားကိုကြားနာရသောတရားပပ္ပစီတာကုလဘုဒ္ဓအမျိုးကောင်းသားသည်တရားတရားရှိထား၍အင်းအားတည်ထောင်လူတို့ပေါင်းမှအင်းယမထောင်ယဟန်ပေါင်းတို့ယဟန်ပြုပြီးလင်ရေဥစွာဆူလသီလမေဇိမာသီလမဟာသီလတို့ကိုပြည့်စုံစေပြီး၍အလုံးအလုံးမွန်မြတ်လာသောတန်တုဋ္ဌိတရားကိုလီမိမိတန်တော်ဝဲပြည့်စုံစေပါသည် ဣန္ဒြိ၆ပါးတကားကြီး၆ကပေါတို့ကိုလုံကြုံပိတ်ဆို့သောဣန္ဒြိယသံဝရသီလကိုလီမိမိတန်တံပြည့်စုံစေပါသည်လွန်မြတ်သောတတိသံပစင်တရားနှင့်ပြည့်စုံစေပါသည်ဤသို့သီလသံဝရပရမတန်တောသာဣန္ဒြိရေစုခုတ္တထွာရပရမတတိသံပစင်ညတရားနှင့်ပြည့်စုံသောသဒ္ဓါပပစီတာကုလဘုရားမျိုးကောင်းသားသည်ဆင်းညာရတုကရွေသမထဘာဝနာဖြင့် นิวรณะ5ภาคูคว้าปี้เล่นปฐมสันโตยောက်ชีเกบาดีอีปฐมสันดีลีงาพยาอีสินชีอาตะคุเป็นဖြစ်บาดีงาพยาอีฉีอาเป็นဖြစ်บาดีงาพยาอีหมี่เวอะทุ้งซวยอาเป็นဖြစ်บาดีโกเสกามูงาพยาอีตะปิตาสาวกะติกะอีล้วยเหมะဖြင့်ธรรมะสัมพุทโธพระกวาพุทธโลลุนยาจีเมตต์ดอมูดอมยาสวาพยาติธรรมะสัมพุทธะสินสิဖြစ်ดอมูบาเปยี တရားတော်သည်ကောင်းစွာဟောကြားအပ်သောသက္ကတဂုံနှင့်ပြည့်စုံပါပေ၏။မြတ်စွာဘုရား၏တပည့်သားသာဝကပေါင်းသည်လိုဘဒေါသမောဟကင်းကြောင်းကောင်းသောအကျင့်မတိပဒါကိုကျင့်ကြံတော်မူတတ်ပါပေ၏ဟုရွေ့ဆုံးပြခြင်းသို့မရောက်သေးပါ။ထိုအရိယသာဝကသဒ္ဓါပပစီတယဟန်တော်သူများသည်ဒုတိယဇန်သို့တတိယဇန်သို့စတုထဇန်သို့ရောက်တော်လီ ထိုဒုတိယကံတတိယကံစတုတ္ထကံတို့သည်ငါဖျားဤခြေယာငါဖျားဤမိဝဲယာငါဖျားဤသွားယာလမ်းစဉ်မင်ဖြစ်ပါတော်လီထိုအရိယသာဝကဤစိတ်သဏ္ဍာန်ဝယ်ဤမြဖြင့်လီသာမင်ညူမြတ်စွာဘုရားသည်သမ္မာသမ္ဗုဒ္ဓဂုံရှင်ပြီးသတော်မူပါပေသည်တရားတော်သည်သွာခန္ဓာဂုံနှင့်ပြည့်စုံလာပါပေသည်သံဃာတော်သည်သုတ်ပတိပန္နဂုံနှင့်ပြည့်စုံလာပါပေသည်ဟု မိမိစိတ်သဏ္ဍာန်ဝယ်အပြည့်အပိုင်းမဆုံးပြနိုင်စေအကြောင်းသောကသာသနာပြင်ပမာလီဤပထမဇန်ဒုတိယဇန်တတိယဇန်တို့ကိုရနိုင်သောကြောင့်ဖြစ်ပါစေ။ဇာနုသောနိဘုံနာဤနေ့အားဖြင့်သဒ္ဓါပပစီတာအရိယသာဝကယဟန်တော်မထီသူမြတ်သည်ပုဗ္ဗေနိဝါသနုတ္တတိညာဒိဗ္ဗစက္ခုညံကိုရပင်ပြတော်လိထိုပုဗ္ဗေနိဝါသနုတ္တတိညာဒိဗ္ဗစက္ခုညံတို့သည်လိ ငါဖျားဤခြေယာငါဖျားဤသုံးစွဲယာငါဖျားဤမိဝဲယာပင်ဖြစ်ပါတော်လိဤ၍ဤမြဖြင့်အရိယသာဝကဤစိတ်ဝဲသမ္မာသမ္ဗုဒ္ဓဝတ္တသောဘဂဝါသွားခါသောဝတ္တဘဂဝါဒါဓမ္မသုံးပတိပန္နောဝတ္တတသာဘဂဝါသောသာဝကသံဃောဟုဆုံးပြခြင်းမဖြစ်နိုင်ပါ။ဇာနုသောနိဘုံနာအကျင်အကာဝယ်အရိယသာဝကသည်အရဟတဖို့တိဟုသောအာသဝကယအညံသို့ရောက်ပါသည်။ ထိုအခါမှာမအရိယသာဝကသည်ငါတို့ဤဆရာသာပင်ညူမြတ်စွာဘုရားသည်သမ္မာသမ္ဗုဒ္ဓဂုံရှင်ပြီးတော်မူပါပေစွာ။မြတ်စွာဘုရားဟောကြားတော်မူအပ်သောတရားတော်သည်အစ၌သီလကောင်းခြင်းအလဲ၌သမာဓိကောင်းခြင်းအဆုံး၌ပညာဤကောင်းခြင်းတည်းဟုသောကောင်းခြင်းဂုံနှင့်ပြည့်စုံစွာဟောကြားအပ်သည့်သက္ကတကျေးဇူးဂုံနှင့်ပြည့်စုံပါပေစွာ။ ญาสาพยาอิติปิตาทาวกะโตติลิสุปฏิปันนะเจสุกุณณีปิสงบาเปสวะหุทรงปะเสดาဖြစ်ပါတည်းသည်ทรงปะပြီးမဟုတ်ပါသည်ဇာနုသောနိဘုံနာဤနေ့အားဖြင့်အာသဝကယအညံမနောက်ကာလဝေပစ္စဝကနာညံ16ခုတံရောက်သောကာလမှအရိယသာဝကငါဖျားဤတပြီသာသာဝကသည်သမ္မာသမ္ဗုဒ္ဓဝတ္တဘဂဝါ ဘုံတော်လွန်ကြီးများတော်မူလာသောမြတ်စွာဘုရားသည်သာပင်ညုဂုံရှင်ပြီးတော်မူပါပေစွာ။တရားတော်သည်သောကတာဂုံနှင့်ပြည့်စုံပါပေစွာ။သံဃာတော်အရှင်သူများတို့သည်သုပတိပါဏအကျေစုဂုံနှင့်ပြည့်စုံပါပေစွာဟု
从别比批八的户大便牛面刷的牙的咱都做你不拿啊先切呀看五百马七百多百马这马的的那个啊比啊送月家月天下抓活的母给把的先不要马七百多百马都当不拿五个嘎嘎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 马哈提不着把马尼的都站地下地子拿着过啊被人拿一被不过过将军啊被你的不过过好几下他给把子你应该行大我提比将外面转到杨州过将军地下是母是多母的啊现在你不得他们提度面的马哈提巴多巴马都当地的那多米古里亚多的萨多片威邦班家和家多母阿巴的先别马哈达罗巴马都当巴那乌多巴格瓦达嘎扎嘎拉巴给他们我吐他们巴的当阿扎给班尼迪瓦达当阿扎巴巴迪当迪瓦达多班迪当安贝尼德瓦如耶鲁巴达甘曼嘎德瓦阿西拉贝甘多迪伊玛达玛达玛维尼亚达达米班迪瓦图达米巴迪当你哥下了要加一五百马天我便也是大家苏拉达马哈达罗巴马尼的都当地亚迪的那罗哥亚苏阿比亚的肯定也被亚迪的那一被不过过将军被走走阿丑巴地教我家的母给巴的你应该行但是就比亚为新的我当过将军我家的母阿巴的新的我的地拉拉巴尼这把车库啊啥西多啊被你们压片一大的那都会让也定定月但那都不真快比脸那边牛面刷片啊对人地方就见地户多老一都发达你也大干你安南的里啊干你我就比脸一面刷片啊大的那都马地啊家快出去抓把的偷偷的将我抽把位你故乡的要家五百马古婆家月也很努力的各位就说你故乡的不过的你是的这边是亚亚都抓要比脸你故乡五百龙吞月啊伯阳啊空啊不会面啊伯阳啊不会面有给的你下的要家你五马天啊伯阳啊空啊不会面有给的阿伯阳阿伯一个面有给的你父母亲啊干一个国家有给的把他妈要家你父母亲啊阿伯阳阿空阿伯一面国家有给的要家你父母亲啊阿伯阳阿空面国有给的要家你父母亲啊阿干国有给的要家你父母亲啊阿干国有给的要家你父母亲啊阿干国有给的要家阿伯阳有给一大的那座位就到阿弥陀大都地里你父母亲啊阿干阿干年度的也是礼拜拉拉巴尼古边连你大大天马家的杨的牛西江把他妈杨的牛西江都地亚杨的马你大大古下都去巴黎耶你大大某个地拉丹巴达尼地拉丹巴达地户的一大的那都会啊不会骂古边你大大听到杨路西家江大地啊杨路嘛你大大下都去巴黎耶啊不杨啊困难都到他妈的咱们大古边你大大听嘛都西江
ဇတုကြယဟန်တို့မှအိသာဒနာဝယ်အနှစ်သာရကိုရှာသူဖြစ်ပါလျက်ညာနာဒန္ဒနာသံဝရာတိဟုသောဒိဗ္ဗဆက်ကိုအဘိညာလောက်ကိုသာအနှစ်သာရအထင်မှားယူနေကြကြောင်းအချို့သောပင်စမယဟန်တို့ပင်စမအမျိုးပေါင်းသားတို့မှအနှစ်သာရစင်စစ်ဖြစ်ပေသောအာသဝကယညာတိုင်အောင်သောအရိယာမညံကိုမှအနှစ်သာရဟုရွေးဆွဲယူသည့်ယဟန်တော်ငါမျိုးရှိကြောင်း ဤငါဖျားဤသာသနာတော်သည်သွန်သင်္ကန်းကြောင့်စေပစ္စည်းလေးပါးတည်းဟုသောပေါ်ရန်အကန့်အကျိုးငါဟောကြားသည်မဟုတ်ကြောင်းသီလသံပဒါမျှသမာဓိသံပဒါမျှဒိဗ္ဗစက္ခုအဘိညာမျှကိုမျှော်ကိုရွေဤဖျားသာသနာကိုထူထောင်ထားသည်မဟုတ်ကြောင်းစင်စစ်တော်မူအရဟတ္တဖို့တည်းဟုသောအရိယဝိမု ക്തി အနိသာသနာတော်သည်ပြည်ဆုံးကြောင်းကိုသာပင်ညူမြတ်စွာဘုရားသည်လျှောက်ဆိုအပ်ပြီးသောဒေဝတ္တဤသင်္ကာသင်ခွဲကဤသာသနာတော်မှဖဲခွာသွားသောအကြောင်းအထုပ်ပတ်ကြောင်းဤသုတ်တံဒေသနာတော်များကိုပင်ညာဟောကြားတော်မူအပ်ပါသည်ရှင်ဗျာ สุลาตารปมะตุฏฐัมปนาหุโตภะคะวะตังกัตถะการะวะกิตะเมนวุฑุตะเมนปาติตังราวดิยัมปันติปิงคะละกุสังยามะนังอารัพพะปาติตังปิงคะละกุโสปันติยามะโนมะกะวันตังอุปะติงกะมิตะวะปิญญังโพธิ သတမိန်ဗန္ဒေဝတုသမိန်ပါတိတံရှေးမဟာသာရောပမသုံးနှင့်အလားတူစွာအနစ်ရှာသောသူတော်ပင်ဥပမာပြည့်၍ဟောရာဖြစ်တော်ကြောင်းသုလသာရောပမသုံးဟု၍ခေါ်ဆိုအပ်သောသုတ်တံတရားဒေသနာတော်များကိုသာပင်ညုမြတ်စွာဘုရားဤအဘယ်ရတိသနာ၏အဘယ်ပုဂ္ဂိုလ်ကိုအကြောင်းပြု၍ ဘယ်သောသောအထုပ်ပါတိကြောင်းဟောကြားတော်မူခဲ့ပါသနည်းငါရှင်။သာဝတိပြည့်ရဝယ်ပင်္ဂလကုသအမည်ရသောပုံနာကိုအကြောင်းပြု၍ဟောကြားတော်မူအပ်ပါသည်။ပင်္ဂလပုစ္ဆပင်္ဂလကုသပုံနာသည်ဖျားထားမှောက်သွားရောက်ပြီလင်။အိုအရှင်ကြီးဂေါတမအီလောကဝယ်ဖျားဟူ၍ပတိညင်ဝန်ခံကြသောသာသဒါရဆရာကြီး၆ဦးတို့ရှိကြပါသည်။ သောဆရာကြီး၆ဦးတို့သည်မိမိတို့ဝန်ခံသည့်အတိုင်း၆ဦးသလုံးပင်သဗ္ဗညုတအညာရှင်ဖြစ်ကြပါကုန်သလောအချို့ကသဗ္ဗညုတအညာရှင်ဖြစ်၍အချို့ကသဗ္ဗညုတအညာရှင်မဟုတ်ကြပါသလောဟုမေးမြန်းပါသည်ထို့သို့ပင်္ဂလကုသပုံနာသာနနာပြင်ပမှ သာမင်ညုတညံမရပဲရသည်ဟုဝန်ခံသောပုဂ္ဂိုလ်တို့၏အကြောင်းအရာကိုမေးမြန်းသောအကြောင်းအထုပ်ပတ်ဝယ်ဤသုလသာရောပမသုတ္တံဒေသနာတော်များကိုသာပင်ညုမြတ်စွာဘုရားဟောကြားတော်မူအပ်ပါသည်ရှင်ဗျာသုလဂောသိင်္ဂသုတ္တံမနာဟုသောဘဂဝါတာ ကထာကေနသတိန်ပါတိတံနာတိကေဗန္ဓေကိုသိင်္ဂသာလဝနေအာယသမတာနုရုဒ္ဓထေရေနသတိန်ပါတိတံသုလဂောသိင်္ဂမိသောတောနာယိတရင်သောနေကြသောအရှင်နုရုဒ္ဓဆရှိသောမထေမြတ်သုံးပါတော်၏ အညီအညွတ်ဝမ်းမြောက်ဝမ်းသာတဲ့တဲ့နေထိုင်ကြပုံ။ဉာဏ်တရားများကျင့်ကြံပွားများအားထုတ်ကြပုံကိုနောင်လာနောက်သာတော့ဤယူရန်အတွက်ဟောပြရာဖြစ်သောသုလဂောသိင်္ဂမြည်သောသုတ္တံတရားဒေသနာတော်ကိုသာပင်ညုမြတ်စွာဘုရားသခင်သည်အဘယ်ရတိသနာ၏အဘယ်ပုဂ္ဂိုလ်နှင့်အတူတကွာဟောကြားတော်မူခဲ့ပါသနည်းငါရှင်။ နာတိကမြို့အယဝဲဂောသိင်္ဂသာလဝနအမိယသောအင်းညင်တော်၌ဒိဗ္ဗစက္ခုအဘိညာယဝဲဧတရယဖြစ်တော်မူသောအရှင်အနုရုဒ္ဓမဟာသာဝကမထီသူများနှင့်တကွာ
မေတော်မူကားအဖြစ်တော်မူကားသမ္မာသမ္ဗုဒ္ဓသာဝိညူမြတ်စွာဘုရားဩကြားတော်မူခဲ့ပါသည်အရှင်ဘုရားမဟာခောတိန်ကသုတ္တံပနာဟုသောဘဂဝါတာကာထာကေနသရိန်ပါတိတံဂောတိန်ကသာလဝနာဒာယိဗန္တိအာယသမတာသာသာရိဗုဒ္ဓထေရနာဓမ္မသေနာပတိနာအာယသမတာသာမဟာမောဂလနာထေရနာသတိံပါတိတံခောသိင်္ဂမြည်သောဣဉ္ဇင်တော်ဩဝိဉ္ဇင်တော်ယကောအဘယ်သောသောဂုဏ်ရင်ကနှင့်ပြည့်စုံသောယံသူမြတ်သည်တင့်တယ်စေနိုင်ပါသည်ဟုသောအမေဘုရားကိုအကြောင်းပြု၏အရှင်အာနန္ဒာအစရှိသောမထေရသူမြတ်တို့သည်၎င်းမြတ်စွာဘုရားသခင်ကိုတော်တိုင်းသည်၎င်းအကောင်းဆုံးသောဂုဏ်ရင်ကားတို့ကိုရွေးချယ်၍ဟောပြရာဖြစ်တော်ကြောင်းမဟာဂောသိင်္ဂမြည်သောသုတ်တန်တရားဒေသနာတော်ကိုဘေရဒေသနာ၏ဘေပုဂ္ဂိုလ်နှင့်အတူတကွမြတ်စွာဘုရားသည်ဟောကြားတော်မူခဲ့ပါသနည်းငါရှင်။ဩသိင်္ဂသာလဝနာမြည်ရသောအင်းကြီးတော်အရ၌တရားစစ်သူကြီးဖြစ်တော်မူသောအရှင်သာရိပုတ္တရာမထေရသူမြတ်လေဝယံတကုအရာဧတရေယျဖြစ်တော်မူသောအရှင်မောဂလမထေရသူမြတ်တို့နှင့်တကားသာဝိညူမြတ်စွာဘုရားသည်ဤမဟာဂောသိင်္ဂသုတ်တံဒေသနာတော်များကိုဟောကြားတော်မူအပ်ပါသည်အရှင်ဘုရားမဟာဂောပါလသုတ်တမနာဟုသောဘဂဝါတာကာထာသံဃာရဘာပါတိတံသာဝတိယံဗန္ဒေသမဟုလေဘိက္ခုအာရဘပါတိတံနွားကြောင့်သာဥပမာဖြင့်ပြ၍ဟောကြားရာဖြစ်သောကြောင့်မဟာဂောပါလမြည်သောသုတ်တံတရားဒေသနာတော်ကိုသာဝိညုမြတ်စွာဘုရားသည်အဘယ်ရတိသာနာ၏အဘယ်ပုဂ္ဂိုလ်ကိုအကြောင်းပြု၍ဟောကြားတော်မူခဲ့ပါသနည်းငါရှင်ဤလောကဝေနွားတို့၏ရုပ်အစဉ်လက္ခဏာ၌မလိမ္မာခြင်းနွားတို့၏ဘွေကြောင့်ဘွေကောင်းအစာရှိသောလက္ခဏာ၌မလိမ္မာခြင်းနွားတို့၏ကိုယ်ခန္ဓာဝယ်ကြရောက်သောပူလောက်တို့ကိုပယ်ရှားမှု၌မလိမ္မာခြင်းနွားတို့၏ကိုယ်သဏ္ဍာန်ဝယ်ကြရောက်သောအနာတို့ကိုဖုံးအုပ်ခြင်းဆေးလူခြင်း၌မလိမ္မာခြင်းနွားတို့အမှုထွန်းအခါဝယ်အခိုးအလျံပေးမှု၌မလိမ္မာခြင်းနွားတို့ဤသက်ဆင်းရာရေတောက်ဆင်းရာရေကျိုးဆင်းရာစိတ်ကံ၌မလိမ္မာခြင်းနွားတို့တွင်တောက်ရေတောက်ပြီသောနွားရေမတောက်ရသေးသောနွားတို့ကိုပိုင်းခြား၍မသိခြင်းနွားတို့ဤသွားရာလံခရီးကိုမသိခြင်းနွားတို့ဤစားချက်ကိုလီကောင်းစွာမသိခြင်းထိုးထိုးသောသောနွားမတို့နွားမတို့အထံမှနို့ရီကိုအကျွန်းအကြံမထအညီ၍ယူခြင်းထိုထိုနွားဥွယ်ဥသဘာမည်ရှိသောနွားလာတို့အခွန်အေးမပေးခြင်းသည်ဟူသောတဆဲ့တပါသောမလိမ္မာသောအင်္ဂါတို့နှင့်ပြည်စုံသောနွားကြောင့်သာသည်ထိုနွားဥကိုကြီးပွားတိုးတက်အောင်မပြုနိုင်ပြီသကဲ့သို့ထိုအတူဤသာသနာတော်ဝယ်ပထဝီအဘောတေသောဝါယောအစာရှိသောရူပခန္ဓာဤလက္ခဏာ၌မလိမ္မာခြင်းမကျွမ်းခြင်းခြင်းမသိမြင်ခြင်းထိုထိုပုဂ္ဂိုလ်တို့ကိုလက္ခဏာအရေးအချင်းအပြင်ဤသူကပညာရှိဤသူကလူမိုက်ဟု၍မသိမမြင်ခြင်းမိမိကိုယ်တဏ္ဍဝေကြာရောက်၍လာသောကာမဝိတက်ဗျာပါဒဝိတက်ဝိဟိန္ဒာဝိတက်ဒီဟုသောပိုးလောက်တို့ကိုပယ်ရှားမှု၌မလိမ္မာခြင်းမိမိတဏ္ဍဝေကြာရောက်လျက်ရှိသောသကုသောတာကန္နာဇင်ဝါကာယမနောတိဟုသောဒွါရ6ပါးအမာကြီး6ဝ၌အကုသိုလ်တိဟုသောခိုးသာအကုသိုလ်တိဟုသောယင်းမမေရိုင်းတို့မဝင်ရောက်အောင်တတိဖြင့်ဆေးလိမ့်ကြမှုမရှိခြင်းအစာရှိသော
တဆေတပါသောအချင်းအရာလက္ခဏာတို့နှင့်ပြည်စုံသောယဟန်သီလီဤသာသနာတော်ဝယ်သီလသမာဓိပညာသိက္ခာသုံးပါးဖြင့်ကြည်ပွားခြင်းစီပင်ခြင်းပြံပြောခြင်းတို့မရောက်နိုင်ကြောင်းသုမအပြံတဆေတပါသောလက္ခဏာတို့နှင့်ပြည်စုံသောနွားကြောင့်သာသည်မိမိထိမ့်သိမ်းစောင့်ရှောက်သောနွားအုပ်ကိုကြည်ပွားစေခြင်းဟာဆွမ်းနိုင်ပြီတကဲ့သို့ထိုအတူ ပထဝီအဘောအစရှိသောတဆယ်တပါးသောပထဝီအဘောအစရှိသောရုပ်အရာ၌လက္ခဏာလိမ်မှကျွမ်းခြင်းခြင်းလူမိုက်ပညာရှိတို့ကိုလက္ခဏာအဖြင့်ဖွဲ့ချမ်းစိတ်ဖြာသိမြင်ခြင်းအစရှိသောတဆယ်တပါးသောကောင်းမြတ်သောဂုဏ်အင်္ဂါတို့နှင့်ပြည်စုံသောရန်တော်အရှင်သူမြတ်သီလီဤသာသနာတော်ဝယ်သီလသမာဓိပညာသိက္ခာသုံးပါးဖြင့် ကြည်ပွားခြင်းစီပင်ခြင်းပြံပြောခြင်းတို့ရောက်နိုင်ပုံကိုအကျေတဝန့်ဖွင့်ပြဟောကြားရာဖြစ်သောမဟာဂောပါလကသုတ်တံဒေသနာတော်မြတ်ကိုသာပင်ညုမြတ်စွာဘုရားသည်သာဝတိပြေရဝေမြတ်စွာသောယံတို့ကိုအကြောင်းပြု၍ဟောကြားတော်မူအပ်ပါသည်အရှင်ဘုရား ສຸລາກໍປາລະທົດຕັນປະນາຫູໂຕພະກະວາດາກັດຖະກາລະວະພາຕິຕັນວຸສີຕຸບັນເດອຸກາສີລາຍັງກິງກາຍະນະດິຍາຕິເຕມະຫຸເລເບຄຸອາຣະບະພາຕິຕັນມະເລມາດໍນວາຈອງດາເລມາດໍນວາຈອງດານະອຸດໍອີອຸປະມາກໍພໍປຽ ဟောကြားဆုံးမရာဖြစ်သောကြောင့်သုလာဂောပါလမိသောသုတ်တံတရားဒေသနာတော်ကိုဘုံတော်၆ပါးနှင့်ပြည့်စုံသောမူသောသဗ္ဗညုမြတ်စွာဘုရားသည်အဘယ်ရတေသနာ၏ဘယ်ပုဂ္ဂိုလ်ကိုအကြောင်းပြု၍ဟောကြားတော်မူခဲ့ပါသနည်းငါရှင်ဝစီတိုင်းဥက္ကာဆေလမြို့အနီးဂင်္ဂာမြစ်စိတ်ဝဲ ညာသောယန္တုကိုအကြောင်းပြု၍မျက်မှောက်ရှေးရှုတည်နေသောဂင်္ဂာမြစ်ကိုလက်ညှိုးညွှန်ပြတော်မူကာဤစုလဘောပါလကသုတ်တံဒေသနာတော်များကိုသာပင်ညူများစွာဘုရားဟောကြားတော်မူခဲ့ပါသည်အရှင်ဘုရားသူနာတုမေဘန္တေတံဃောအံဘန္တေအာယတမန္တဝိစိတ်တသာရာပိဝန္တံ တိဂိလကဒရဓမ္မဗန္နာဂာရိကမေဇိမနိကာယေယာဝစုလဂောပါလာသုတ်တာပုစိတဗာနိနေဂာနိဌာနာနိပုစိံဗုဒ္ဓောပုထောသသောအာယတမဝိစိတသာရာဘိဝန္တောဝိပိဇာဝိပိဇဝိသေသိတိဟိတံဗန္တေနေမလံသူပရိသုဒံတသေဝဘဂဝါတဝဆနံအရဟတောသမ္မာသမ္ဗုဒ္ဓသာဒသမယထာပုရိမာကသဗာရိယမာထေရဝရာပောရဏသင်္ကိတိကာရံ ဓမ္မဝိနယံသံဃာယိတုစေဝအနုသံဃာယိတုစာဧဝမေဝမယံပိဒါနိသဒသင်္ကိတိမဟာဓမ္မသဗ္ဗပရိယာမန္နာဣမံမေဇိမာနိကာယသင်္ခါတံဗုဒ္ဓဘာဝဆနာယထာနုပါဒထာနာတောပထာယဧကတောသစ္စာယိတဝသံဃာယိယာမံသံဃာတော်ရှင်သူများတို့ဗျာ ပြာပြီးတော့ယေဇူးကလေးရောက်သားသောဆရာနာဆင်တော်မူကြစေလိုပါသည်။ပြာပြီးတော်သည်တိပိတကဒရဓမ္မဘာနာဂာရိကဘောရစေယအရှင်ဝိစေတာသာရာပိဝန္တကိုဒီမေဇိမာနိကေနာဟိစုလာဂောပါလသုတ်တံယောင်းမေးသိမ်းမေးလိုက်တော့အချက်လက်များစွာတော်ကိုမေးမြန်းခဲ့ပါပြီ။တောရှင်ဝိစေတာသာရာပိဝန္တသည်လေးမေးတိုင်းမေးတိုင်းမင်းရှင်းလင်း၍ရှင်းလင်း၍ဖြေကြားခဲ့ပါပြီ။သို့ဖြစ်ပါ၍ဒီမေဇိမာနိကေဆရာ မြတ်စွာဘုရား၏စကားတော်များသည့်ညီကြီးကင်းလျက်တာရှင်းစင်ကြင်၄ပါးပြီးဘုံတော်၆ပါးနှင့်ပြည့်စုံတော်မူသောဘုရားတို့ကခန္ဓာမူတိုင်းသောညရငါးပါးတရားလုံးစုံကိုကိုယ်စဉ်သိတော်မူသောထိုမြတ်စွာဘုရားသခင်ဟောကြားတော်မူခဲ့ခြင်းစကားတော်အစစ်အမှန်ပင်ဖြစ်ပါသည်ရှင်ဘုရားတို့ဖြစ်ပါ၍ရှေးခါကာလကအရှင်မဂါရဘအစရှိသောရှေးရှေးသောသံဃာနာတွင်မဟာတိမြတ်တို့သည်မြတ်စွာဘုရားသံဃာနာတော်၏ရှိတိတာရွေလူနာပြေမှ
ော်များကိုကျေးဥစွာစားပြီလဲသင်္ဃာနာတင်ကြပါကုန်မြည်ဒုတိယတတိယသရုတ်ထပစ္စမအခြင်းတန်အောင်လဲအထထဆက်လက်၍သင်္ဃာနာတင်ကြပါကုန်မြည်ထိုနည်းတူစွာယခုခါကာလ၌လဲဤသတ္တသင်္ဃာနာမဟာဓမ္မသဘင်ကြီးနဲ့ပါဝင်လျက်ရှိကြသော
အားလုံးသောအရှင်မြတ်တို့သည်ဤမေဇိမနိကာယဆိုင်ရာမြတ်စွာဘုရားဟောတော်မူအပ်သောစကားတော်များကိုဆင်ရောက်ရရမှစ၍တပောင်းသည့်အငြိအညွတ်ရွတ်ဆိုကဝမ်းမြောက်ဝမ်းသာနှင့်သင်္ဃာနာတိညာပါသို့သက်တော်ရှိရှင်ဖရာတို့သလာယရဏဝေကသံယုတ်တိအာဟုသောပောရဏဂေဟိဓမ္မသင်္ဃာကမဟာထေရေဟိသင်္ဂိတံအထမံအရိဒ္ဓပရိယာယသုတံဘဂဝတာကံအာရဗကထေသဘာတိတံကံဘဟုလေဗန္တိဘိက္ခုအာရဗအာဒိတာပရိယာယံဟောဘိက္ခဝေတေသိတာမိဓမ္မပရိယာယံတံသူနာထာသာဓုကမ္မနာတိကရောဓာပါသိတာမိကတမောသာဘိက္ခဝေအာဒိတာပရိယာယောဓမ္မပရိယာယောကတမောသာဘိက္ခဝေအာဒိတာပရိယာယောဓမ္မပရိယာယောဝရံဘိက္ခဝေတတ္တယအယောတလာကာယအာဒိတာယသံပိစလိတာယသာဇောတိဗုဒ္ဓယဇေကုံနရိယံတံပရိမထံဇေကုံနရိယံတံပလိမထံနတွေဝဇကုဝိညေယေသူရူပေသူအနုပြင်စနေကာအနုပြင်စနာသောနိမိတ်တကာဟောတိအာဒိနာဧဝမာဒိနာဗန္တိဘဂဝတာဗာတိတံသလယရဏဝေကသံယုတ်သမုဒ္ဒဝေနိရှေသင်္ဃာနာရေမာတိမြတ်တို့သင်္ဃာနာတင်ထားကြသောရှေခုမြောက်သုတ်ဖြစ်သောအရိဒ္ဓပရိယာယသုတ်တန်တရားဒေသနာတော်ကိုဘုန်းတော်၆ပါးနှင့်ပြည့်စုံတော်မူသောသာဝိညုမြတ်စွာဘုရားသခင်သည်ဘယ်ပုဂ္ဂိုလ်ကိုအကြောင်းပြု၍ဘေဒသောအချင်းရာအဖြင့်ဟောကြားတော်မူခဲ့ပါသနည်းငါရှင်ဤအဋ္ဌပရိယာယအမိရသောဓမ္မဒေသနာသုတ်တန်တရားတော်များကိုမြတ်စွာသောဓမ္မပတိကာကတရားနာယံတော်တို့ကိုအကြောင်းပြု၍အာဋ္ဌပရိယာယံဝောဘိက္ခဝေဒေသိတာမိဓမ္မပရိယာယံသာရှိသည်ဖြင့်จิตာယံတို့သင်္ချေသာတို့အားငါဖရာသည်အာဒိတာပရိယာယအမည်ရှိသောတရားဒေသနာကိုအကျေအားဖြင့်ဟောကြားပါဗျာထိုအာဒိတာပရိယာယအမည်ရှိသောတရားဒေသနာကိုသင်္ချေသာတို့သည်နာကြားကြကုန်လော့မြဲမြံစွာနှလုံးသွင်းကြကုန်လော့အကျေအားဖြင့်ငါဖရာဟောကြားပြန်ဟုတိုက်တွန်းတော်မူလပြီလေကတမောသဘေကဝေအာဒိတာပရိယာယောဓမ္မပရိယာယောသာရှိသည်ဖြင့်ဈိသယံတို့အာဒိတာပရိယာယာမိယသောတရားဒေသနာဟုသည်အဘယ်နည်းဟုမူကားဈိသယံတို့လောလောပူသောရဲရဲပြောင်ပြောင်တောက်လောင်၍နေသောတန်ကြောင်ဖြင့်ဤဆက်ကုံတရေကိုမွေ၍ဆွ့၍ပြည်ရခြင်းကပင်လင်မြတ်လာပါသည်၏ဇေကုဝိညာဉ်ဖြင့်သိအပ်သောယူပါယုံအမျိုးမျိုးတို့၌အစိတ်အစိတ်အင်္ဂါအားဖြင့်တော်၎င်းအပေါင်းအားဖြင့်တော်၎င်းဆွေယူခြင်းသည်မမြတ်လှပါခြင်းသာယံတို့အပေါင်းအင်္ဂါ၌သာယာတမဲခြင်းဖြင့်ဖွဲ့နေအပ်သောအစိတ်အစိတ်အင်္ဂါ၌သာယာတမဲခြင်းဖြင့်သာယာတမဲခြင်းဖြင့်ဖွဲ့ရှင်အပ်သောအကုသိုလ်သောဝိညာဉ်စိတ်တို့ပါတည်တော်မူတည်လျာပါ၏ထို့သို့အစိတ်အပေါင်းအင်္ဂါတို့၌ဇွဲမဲ့တဏှိတတသောစိတ်နှင့်ရှင်၍ဒီနေသောဒီနေစေအခါယတံဝေသုတိပြကြွေးအကဲ၍သေလွန်၍သွားပါမူကနိရိယဂတိတိရိသနာဂတိဒီဟုသောဂတိနှစ်ပါးတို့တွင်အမမတင်တပါးပါသောဂတိတို့လာယံရောက်ယံအကြောင်းရှိပါတော့သည်ခြင်းသာယံတို့ဤသို့သောအပြစ်ကိုမြင်သည်ဖြင့်ငါဖရာသည်လောလောပူသော
爷爷娘娘当郎月你的南疆现在空着的一个母月月比亲安边拉地的户和家安巴比的亲大爷都趁拉转的爷爷娘娘当郎月你的南高片多顶的一个母月比亲安边边拉巴的多大为你片地安多大家用的来啊谁也谁安片了高阿邦阿片了高水美月你经理们面喇叭天大阳路阿谁哭屁谁阿邦哭屁谁当他有目对他当面都当他老板年轻到谁的地狱你先看那位数的变绝对乱来的许多学术安比多大没人不来到了高他人生不来到了高不怕不地但地看要远你阿爸多地土美月的理想不来记住的心也都看过亚细看他与你阿爸多地前段阳路一度都阿别多的阿地的话过面的片那边阿地一度连爷爷表面到老与你都趁来抓的当高当几片都顶着的口都那月过阿君们母月经闹经苦土土口月比亲阿弥拉地地无阿弥阿佛家阿巴多地亲阿弥阿弥陈拉抓到爷爷表面到老月里的来在上大来在里大片甘宁的这个救命闹母月七片月比亲阿弥阿弥拉巴地甘那为你片地阿弥甘那用路阿伯为谁阿片皮谁阿帮阿片皮谁水美大雅月有你见他们面拉地吧甘大用心雅为谁阿片皮谁阿帮阿片皮谁水美大雅的但那老板阿姑都谁天下心里盖图谁但他们边的民宿的边绝对论拉地西的几转的心也都看到一地样的也碰着的上碰着把地当地盖要回去吧别的一夜别过面了母愿阿别阿的一手阿比多阿丹车拉抓多爷爷表面到老月你都来得上大来得离大片干那抓大干你的这个闹回口下月比前阿面拉地的呼月和家把着的前大家喊着车拉抓多爷爷表面到老月你都等东片人为的人民压到伊利亚国人马下雨比亲阿弥喇叭的意人话为人品的压到压大用阿牛牛的奶谁阿片皮谁阿帮阿片皮谁说没大压与你进你们阿喇叭前大压怒大大用问谁阿片皮谁阿帮阿片皮谁说没大压到但那老爸阿姑都是天下戏你该手里别绝对乱给把目光几转到深夜都看到一地阿皮多那也碰着雷山碰着不过不地三的该要与你阿爸的一夜别过面的片阿皮阿的趁了抓到顶中的阿片雷阿爷马皮到与地阿金阿面拉的地户和家阿爸的地前大家都趁了抓到爷爷表面到老的哎呦当做大马片一个人的这个努努把昂心月比亚金阿弥喇叭的大家为你片地安多混战把用都来谁阿片皮谁阿帮阿片皮谁对他当面多但那罗巴谁片谁有钱你们阿弥喇叭前大家都混战把用为谁阿片皮谁阿帮阿片皮谁对他当面多阿姑都罗巴母座谁都把为你天下心里盖但他们别得该输的别绝对论拉得许多几转到深夜都看图片你家西里阿抓看山崖别到我也碰到这山碰到把地三的干要与你阿爸到底一夜叫我一夜别过面的片那边阿地车拉抓到爷爷表面到老月你到有许多大片一个家呀我弄弄把昂心月想到月比亲阿弥拉地的户和家阿爸多的亲大家都哎月你亲阿弥拉巴地的
Kama vite jabada vite vihinga vite dihudo. Agudo vite dwego manodwara maninareche. Jansa yuene jenga mamya lava. Chenayano eyuene jenga. Ajuma bido adeshenyemya apchepavedi. Kama vite jabada vite vihinga vite dogo jansi yuene jenga. Tanga bedaka kantai aungbenji dwado apjiko lunju naijong. Magonga, who bade them ye, Pibado, the Epicumian of Jenaviadi, Ayu Nijenga, Damialadi, Hoja Abado, the Chenayano, Iawe, Yambinabahu, Dani Bizono, Avia, Idivida, Dawagadi, Ido, Senior Sinsan, along the Mado, the Tella, Zuado, Yea, Yam Yam, Dow, Long, Nido, Lan Yong, Sekonda, the Goman, we, me, Manami. นาดีสักกุวิญญ์โกละกองสักกุณฤโกละกองอยู่บายงโกละกองสักกุวิญญ์โกละกองสักกุวิญญ์โกมีเอ ยะยะเปียงๆดอกลองล้วยนี้ดอกตังกอกตังเจ็บเพ็ดดอเต็งกระเรโกมวยล้วยปิชิงโกทาบิอุอะเสวุสังงาติดอเต็งกระเรโกละกองตะดายงโกละกองดอดะวิญญ์โกละกองดอดะตัมพันตะโกละกองโทดอดะตัมพันตะโกจ้องปิ๋ยผิดปวานะญะดอทุกขะทุกขะอุเปกขะเวทนาโกละกองอนิจจาหุล้วยชุจิอังหุณะลงตงมาดอติเจนายานุ ปัญญาบหุตุฏาณิปิโตนงาพยาอิตะวีตาตาวกะติกะเทลลาซวาโดยะเยเปียงๆตอกลองอยู่นี้โดเลนเตลีดาภิญอีกานิงกะเรโกน่อมวยอยู่ปิมุโกทาภิกุโลเสวุสังฆาติกานิงกะเรกานะปะตาฏะกานะดวาฏะกุละกองกันฑายงโกละกองกานะวิญญ์โกละกองกานะตัมพัตตะกุละกองโทกานะตัมพัตตะโกจ้องปิ๋ยผิดปวาณะญะโดทุกขะทุกขะอุเปกขะเวทนากุละกอง อนิจจาหุ่ยชื่อเมียนอหุณะลงตมาโดติเจตายันโนญาณเมญญาบุตุฏาณิปิสงโนงาพยาอิติปิตาตาวกะติเทลละซวาโดเยเยเปียงๆตอกลองอยู่นี้โดตินดงทาภิญตินดงทาภิญอีสิ้งวิงตะรีสิ้งวาดวาระขอโดเลยากูอิงงะเผ็ดๆเช่นเผ็ดตอกอยู่ปิชิงโหทาภิหุงาติเสวุสวางาติเสวุสวาสิ้งวาดวาระโกละกอง ร่างกายยงโกละกองสิ้งวาวิญญ์โกละกองสิ้งวาตัมภัตตะโกละกองสิ้งวาตัมภัตตะโกจ้องปิ๋ยผิดปวาณะญะโดทุกขะทุกขะอุเปกขะเวทนาโกละกองอนิจจาหุชุจิอังหุล้วยณะลงต้นสิญญ์มาโดติเจตายันโนปัญญาบุคคลตุฏาณิปิสงโนงาพยาอิติปิตาตาวกะติเทลละซวาโดเยเยเปียงๆดอกลองล้วยณีโดอโยตัตโตธรรมะภิญอีโกกายะโกนุนุปังสิ้งมุกะทาภิหุสิภิหุงาติเสวุสวากายิณะรี พุทธะบายงกายวิญญ์กายสัมผัสกายสัมผัสโกจ้องปิ๋ยผิดปวาณะญะโดทุกขะทุกขะอุเปกขะเวทนาอิติยะสุโกอนิจจาหุล้วยชุเมอังหุณะลงตมาติเจตายันโนนาทีตุฏฐังตาวกะตุฏฐานิปิสงโนนาพยาอิติปิตาตาวกะติเอ่ยเปาะล้วยณีจิงโกทาภิหุงาตินาทีตมุกะมะนิงกะเรโกละกองธรรมายงโกละกองมโนตัมผัสโกละกองมโนวิญญ์โกละกอง มโนสัมปัสสังโฆจ้องปิ๋ยผิดปวาณะญะโดทุกขะทุกขะอุเปกขะเวทนาโกละกองอนิจจาหุล้วยชุเมอังหุณะลงตมาโดติเจตายันโนอิสวาปิโตอไดตวาระ6บ้าอายุง6บ้าวิญญาณ6บ้าภัตตะ6บ้าพันธะปิสสยาเวทนา6မျိုးอิติยะสุโกนิสสะหุล้วยชุเมลัตติสิโตนิพพิทัญญัญญะตัมมาติ ทุเมญญะเยจาเมเวลีบาโดผูญญังโทลีบาโดผูญญังโนเยจาเมเวปิสวะคณัญญะตะเสโกฑังยอกเยอรหัตตะโพบอกยอกไหนบาโดติหุอีอาทิฏฐะปริยายะมีโดตยาเจตนาโดอมยะโกอรหัตตะโพอทุตตะเลยะญาสวาโดยานโนโตกูอะจองปิยะตะเปญญูญะสวาพะยาโหจาโดมุอัปปาติยะศีลเปีย อาทิวิตาเวเรอาหุโตปรณเกยีธรรมเถงกามาเตเรยี
Sadotantengidam Patama Darukhandopama Dodam Bhagavata Kata Karava Kachinsa Bhadidam Gautamiya Bhandi Gingayanadi Yadire Dhammahule Bhikkhu Arava Padatano Dongi Bhikkhave Among Mandam Darukana Gingayanadi Yadodina Ongshamanandi Eva Madina Bhandi Bhagavata Bhadidam Adivita Vena Shethinga Narema Timyato Sadotato Jephin Dengana Dintato Patama Darukana Bama Dautantiya Dithanarava Bona Chaupane Bizona Muda Dabinyu Nyaswabhya Dekhini Abhe Yari Dhanai Bebo Gogo Jambivik Abhe Dodo Chiyya Aphin Hojiyaro Muge Vadani Ngasin โกตัมมีภิกิงามิเสยอิยะนิยะยะเวมะสาโดยะหันโตโกอะจองปิเวตะเปญญุมะสาภิยาโหจาโดมุอะปาติตะเปญญุมะสาภิยาติโกตัมมีภิกิงามิเสยเวตะเรนตุงนิโดมุโดอะคังกิงามิอะจงเวตะคูโดติตุงมีเมยวยลาแกบาเปติตุเมยวยลาโดติตุงโกตะเปญญุมะสาภิยามิโนมุลาติสิโด กิงาเยโจเมยวยลาโดอีตงโกเป็นปะมาปิยยะหันโนตุอาตมะเดธนาติยาโหจาหุนะลุงตนโนมุจีแลมานตะโนตงเมเบกะเวอะมงมันตันดาโรกานะกิงายะนะติยาโตเตนะองค์ชะมานังสาสิติภิ่ชินทายานุกิงามิเยโจเวอียะกุเมยวยลาโดติตงโกติงชิตาโดมิญะบากงอีโลหุ เมียนโนมูลัปปาติเมียนมายองเปียงเปียงเลี่ยวทาละดออกาตัสสีโตภิกขเวตารุกขันโตอริมันติรังนาอุปาเกสติปาริมันติรังนาอุปาเกสติอสาชิติภิ่ชิตายานุอีติงชิตาโตยะคุญญะโตกิงามิโจเมยวยลาโตติตงติอีมาเปกังโตลิอะเกยฤมะกัญญะโทมาเปกังโตลิอะเกยฤมะกัญญะ ยีเลกองมาลีอเกยฤมะมยุติဖြစ်ပါအံဂန်းထိတ်ဝဲတုံးတယောက်တင်ရွေလီမထညာအံလူငါမူလီမဆေညာအံနတ်ကမူလီမဆေသည်ဖြစ်ပါညာအံဝဲမူလီမဆုပ်သည်ဖြစ်ပါညာအံသမုတ်တရားတို့မရောက်မီလံခရီးအကြဝဲပုတ်ဆွေးရွေလီမသွားပါမူဖြစ်ပါညာအံချင်းသာယံတို့ဤသို့ဖြစ်သည်ရှိတော်ဤကင်းငါမြေကြောမျိုးရွေလာတော်တည်တုံးသည် သမုဒ္ဒရာသာလင်ကိုင်းရာရှိုင်ရာညွရာရှိပါတော့သည်ထို့အတူပင်သင်္ချေသာတို့သည်လေဤမှာပဲကန်၌မကယောက်ကုန်သည်ဖြစ်အားထိုးမှာပဲကန်သူလေမကယောက်ကုန်သည်ဖြစ်အားအလေကျော်ဝဲနစ်မြုပ်ချင်းမရှိကြကုန်သည်ဖြစ်အားဤကုန်တဲ့ဝဲဆဲတင်၍မထားအားသည်ဖြစ်အားတစုံတယောက်သောလူဆဲယူ၍မသွားသည်ဖြစ်ပါအား အတွန်းမှပုံဆွေးမှုမရှိသည်ဖြစ်ပါအီးတို့အင်္ဂါရှိပါနှင့်ပြည်စုံလာသည်ရှိသောအသင်ချစ်သားတို့သည်လေနိဗ္ဗာန်လင်ညွရာကံရာရှမ်းရာရှိကြပါကုန်လိမ့်မည်ထို့သို့ဖြစ်ရခြင်းအကြောင်းရင်းကချင်းသာရဟန်တို့အင်္ဂါဖျားဤသာသနာဝယ်တမ္မာဒိဋ္ဌိတိဟုသောရေကြောသည်နိဗ္ဗာန်လင်ညွရာကံရာရှမ်းရာရှိပါတော့သည်ဟုအကျဉ်းချုပ်အားဖြင့် အရေးအမြတ်ဖော်ပြ၍သာဝိညုမြတ်စွာဘုရားသည်ဒါရုခန္ဓောပမာမိရသောဤသုတ္တံဒေသနာတော်မြတ်ကိုမြားစွာသောရဟန်းတော်တို့ကိုအကြောင်းပြု၍ကရုဏာရှိတာဟောကြားတော်မူအပ်ပါသည်အရှင်ဘုရားကထင်းစာဥသောတထဘဂဝါတံအောရိမဒိရာရီနာဥပ္ပစာရဝစနာနံ อาทอไวทารีนาวิวิสัยตวาปกาติโตอริมันติรันติโกภิกขุสันนิตังอิสัตติกานังอายตนานังอธิวัสนังปาริมันติรันติโกภิกขุสันนิตังบาหิรานังอายตนานังอธิวัสนังมิเสตันติโรติโกภิกขุ
Nandi raga di dandi wasanantali ugado di kobeku. Adami mana di dandi wasanandi. Iwa madina bandi bagawada tata. Ori madira dina ubasada wasanana. Ado we tari na wibazi doa bakati do. Todaru kandavama do danaik. อิมาเบกังสาธิภิญภโสวาทอุปสาสกาโรอิอเนริเวโกญัสวาริยะตะเคนีอเวโตลินเจอาภิญเวบันฤหอจาหอปะรอมุเกบาทะนีงาชินอีดารุกันโนภะมะทุฏฐังดีนาโรญะไนอิมาเบกังทูมาเบกังอสะสีติภิญ ตริตุมะสาอุปมาอะตินทาภิโหจาโตสกาโตตุอิอเนอะเดเบอนุตันติอะเสสะโกเล็งมาโตยันโตอะศีตุญะตะบาติญัสวาพะยาจินอะภิญโหปะโตมุปีละติชิโตอะวิญญุญญะสาพะยาโกเก็งนุโคบันติออริมันติรังเก็งปาริมันติรังสาชิติภิญบงโนจีญะโตมุลาโตญัสวาพะยา อีมาเบกังหูทีมาเบกูขอสุบาทนีโทมาเบกังหูทีอะเบกูขอสุบาทนีบงโนจีญะโตมุลาโตญะสวาพะยายีเลไนนิมยุยยิทวาจิงหูทีอะเบกูขอสุบาทนีบงโนจีญะโตมุลาโตญะสวาพะยาจีกงเดตุติงเวทาจิงหูทีอะเบกูขอสุบาทนีลุเสยยิทวาจิงหูทีนะเสยยิทวาจิงหูทีเวสุยยิทวาจิงหูทีอะต้วงเวปุ๊กซวยยิทวาจิงหูทีอะเบกูขอบาทนีหู ชี้ยันโตปุจฉาปยตนาตุกุเมลียอกบาติโทกาตะปิญญุญะสาภิยาตะคิงะออริมันติรันติโกเวกุสันนิตันอิสสติกานังวายตนานังติวะสนังสาชิติภิญชินทายังอีมาเบกังหูติมาสะคุโตตากานะสิงวากายามโนติหุโตอีตินโตอีขันนาโกอะต้วนเทญชะชีโตอิสสติกายตนะ 6 ปาโตอียะมีผิดปาโตติ Dupa yadana tata yadana ganda yadana rata yadana Punta ba yadana dhamma yadana di huto Bahira yadana chaukpa doi amyipem chipa do di Chinta yam jile jo nai nimyo ching huti ma Nandiyaka koto tana yi amyipem chipa do di Chinta yam ji kong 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 tingwe ta khanya ching huti ma Nga huye tong twa jim ma ma na bim chipa do di ชินตายันลูเสขันยาจิงหูติมาอีตาตนาโตเวอโชโตยันโนชินตุญะติลูโตนิยโนจิงภิญโยโนอยู่นิบาโตติสิญญะมะกวาชันตาตุญะทุกขิเตตุทุกขิโตทุกขิเตตุทุกขิโตตะกาโตชันตาลินชันตาจิงตะกาตะมะโตสิญญะลินสิญญะจิงปุพเวกฤษะอวะวะโตโปบอกลาติจิโตโกไดมินเลนโทอมุกฤษะโตนายปิโลชิง อีโตปิโลชินทีลูอเสขันยาจิมินဖြစ်ပါတော့သည်ชินตายันโตชินตายันณยเสขันยาจิมินหูติมาอีตานนาโตเวโจโตยันโตติตะสงตะคุโตณปิโลกะโกตองณ၍งาติอีอมีရှိသောအကျင့်ပฏิบัติဖြင့်ณမင်းတော်၎င်းณยချွေးရံပရိသတ်တော်၎င်းဖြစ်အံဟု၍မြတ်သောအကျင့်ကိုကျင့်သုံးတတ်ပါသည်อีโตณปิโลกะကိုတောင်းณ၍ ญาติอจิณโกจิตทงจินทีณอเสขันยาจิมินဖြစ်ပါတော့ติจินตายังเวอสุขันยาจิหูติมายุบายงตัตถายงกานายงราตายงพุทธบายงติหูโตอายุงาบะตุนิมยุยตวาจิงโกโซโลบาติจินตายังอะต้วนบุพปุชวยตวาจิงหูติมาทานนาวนตัญญานโนဖြစ်ပါလေလုံးဝသီလမရှိမှုဒုတ်သီလဖြည့်ဝေနေခြင်းကိုပင်ဆိုလိုပါသည်ဟု ตาเป็นญูญะสวาพะยาติโหตารุกขันโนปะมาทุฏฐังเดตนาโตญะ၌อีมาเบกังโทมาเบกังอสาชิติภิญตริตุปะสาอุปมาติญสาโหจาเกโตสกาโดชิยะอิอเจวิฏฐาระภิโตอเนอะเดิบเวโกอีโตลินสิภะควยาโหปะโตมุอัปปาติยะชินพะยา